हाय हेलो नमस्कार अमिताभ लिटन ब्लॉग्स को आपण मानक स्वागत। आज हूँ पवित्र सांब दशमी। सांब दशमी उपलक्षे समस्त को शुभेच्छा और शुभकामना। तो आज सांब दशमी पूरा वीडियो आपण मानक देखी घरे केमती सब सेलिब्रेट होची आउ केमती याको पालन करा जाए ओडिया घरे। तो सांब दशमी मेन हूँ घांट जोटा कि पटका आंबिला आ घांट सातगढ़ी घांट बोली कह जाए आंबिल घांट कह जाए। तो सेटा केमती प्रस्तुति होची ताकू भी देखेबी। आ सातगढ़ी रे प्राय माँ माने समस्त पिला मानक पई पूजा करथांती। तो आम घरे भी पूजा हबो, बो पूजा करिवो। तो देखिवा केमती कोन आरो सब प्रिपरेशन करूची। आ चलंतु वीडियो टी स्टार्ट करनेबा। घर भितर परिवा कटा चलची आ बो एठी परिवा काटुची। कौन सब परिया सब ए बहुत सारा परिया रही आमर एठी। आउ प्राय सब बाड़ी जिनस आलू फालू ये सब किणा है। कौन कौन रही सब देखा এটা হচ্ছে লাউ हाँ लाउ से कौन এই অমৃতভଣ୍ଡা ବୋଇତାଳୁ ফুলকোବି ବନ୍ଧାକୋବି ए सेटा कौन କୋବି हाँ हाँ ସାରୁ आ एपटर आलू रही एपटर एटा खंब आलू आम बाड़ी खंब आलू आटा को आम खोली काली आ समस्त दिखाई आई बैगनटा बोधे किणा है बड़ बैगनटा करमंगा आ टमाटो এটা কোন তেঁতুଳି हाँ हाँ এটা ওউ हाँ वो तो देखे सेपटे सब अधा काटिकी रखी देइछि बोधे ଏପଟେ ହଉଛି ବିନ୍ସ ଆଉ ସିମ मूला फळा सब काटी एटा कोन से बीट है ଆଉ ମୂଳା ମୁଁ କାଟି ଦେଇଛି ଅଲରେଡି। हाँ मूला ये सब काटिकी रखी सब काट ताले आ एगुड़ा सब आज्ञा परिवा ये जेतिकी परिवा सबू जाक परिवा पड़ो पड़ला पर जाई घांटटी प्रस्तुत हम आउ माने सबू जिनस पड़ुची एटारे माने जेकोसी परिवा आपन खोजिबे माने माने बाड़ीर जहाँ भी परिवा माने मार्केट रू भी किणा है किसी परिवा सबू जाक परिवा पड़ी गोटे पटका आंबिला हम जोटा सातगढ़ी आंबिला कह जाए। साईर पड़ोशी जो अच्छा सब घर पाखे सब अच्छा से दिज्व से भी आम घर को पठेबे। यहाँ हूँ गाँव में यहाँ गोटे प्लस पॉइंट जे माने समस्त घर तरकारी समस्ते चाखी पारे ता सहित पिठा खीरी जी जहाँ सब भोग करती आ सब पूरा पूजा विधि भी मुझे देखी भिडियो टी शेष पर्यटन देखते आदि बस पिठा आदि तोर कौन बड़ा हो मालपुआ ना कौन बड़ा हो तोर पिठा हाँ आ बो सेपटे सब तार कौन सब तैयारी कलानी एटा कौन तैयारी करछु हाँ ना ए खुड़ी नहीं के आइले तो यही भल पिठा पूरा मंडा पिठा आउ कौन आंस सुले तोर कौन बड़ा जीव कटकटी आ कौन सेटा उखुड़ा निमकी जिलापी कदली कार सांब दशमी हूँ गोटे ओडियार माने ओडिया घर गोटे प्रसिद्ध पर्व। या पौष मास शुक्ल पक्ष दशमी दिन आज्ञा पड़ी था। एक्चुअली पूजाटा कर महत्व हूँ श्रीकृष्णकर पुत्र जो सांब जो तांकू हूँ माने कुष्ठ रोग होता तो है कौन है ना जे माने माँ जी सामकर माँ जी 12 वर्ष तपस्या करी पूजा संतुष्ट करते माने सूर्य को माने तपस्या करी संतुष्ट कलापर रोग भल होता। तो से दिन पाखर आम ओडिया घर परंपरा अनुसार यही पौष मास शुक्ल पक्ष दशमी रे सांब दशमी पूजा कराई था आ जोटा कि बो खुड़ी एम सब आम सब बड़ माँ एम सब ये पूजा कर आम मानकर माने शुभ मनासियापाई ये सब माने ये जो आयोजनटा होती एटा बहुत पुराना काल रही आसी।
ବର୍ଷା ଜୋରରେ ହଉଛି ଆଦି ଛତା ଧରିଛି ଆଉ ବର୍ଷା ଭିତରେ ଚାଲିଛି ପୂଜା ଷ୍ଟାର୍ଟ ହବ। ଖୁଡିଙ୍କ ଘର କଣ ମଟର ନା କଣ ପକା ହେଇଛି? ତୁ କରନା ଲୁଗି ତୁ ସେପଟୁ ଯାଇ ବସ ଏଇଠି ଏଇଠି ବସ ଯାଇ। ହଁ ଭୁବନେଶ୍ୱରରୁ ଆସିଛୁ କରୋନା ରୋଗୀ ତୁ ସବୁ ନେଇ ଆସ ଯେଝା ଜିନିଷ। ଏବେ ରାନ୍ଧିବା ପାଇଁ ପୁରା ରେଡି ହେଇଗଲା ପୂଜା ଫୂଜା ହେଇଗଲା। ଖାଇବା ବାଢ ସବୁ ଛୁଆ ଚାହିଁକି ବସିଲେ। ତୋର ମଣ୍ଡା ବେଙ୍ଗୁଲି ତୋର କଣ ତୋର ବିଘେ କରୋନା କଣ ତୋର କଣ ଏ ଷ୍ଟାଉଟ୍ରି ମାରିଦେଲା ଆଉ। ସବୁ ଥାଳି କେଟା ବାଜି ଡାଙ୍ଗର ମାଦିକେ ପଡେ ବଡ ମା ବେଲୁଆରେ କଣ ବାଡିଛୁ? ହଉ मुंडिया मारले बेंगुली मुंडिया मारनो ला ना तू मार ଧଳା ପେଣ୍ଡ ଅଛି ତ ସେ ଭିତରୁ ଟିକେ ମାନେ ଭୋଗଟା ବଢା ହେଇଗଲା ସମସ୍ତଙ୍କ ପାଇଁ। ଏ ଆଦିତ୍ୟ ଆସ ଖାଇବା ଆସ। ପ୍ରବଳ ବର୍ଷା ହଉଛି ତା ଭିତରେ ଚାଲିଛି ପୂଜା ଶାମ୍ବ ଦଶମୀ ପାଇଁ ପୂଜା ଚାଲିଛି। ପିଙ୍କି ସେତିକି ଭୋଗ ଚୋରି କରିକି ନେଇ ପଳେଇଗଲୁ। ଚୋରଣୀଟା ଆଉ ଏଠି ଆମର ଖୁଡି ଭୋଗ ଭୋଗ ବାଡି ପୁରା ସମସ୍ତଙ୍କ ପାଇଁ ବାଢି ଦେଲେଣି ଭୋଗ। ଏ ମାଲପୁଆ କାର ଗୋଟେ ବଡ ଖଣ୍ଡ ଆସିଛି। ବେଙ୍ଗୁଲି ଖାଉଛୁ ନହେଲେ ପିଙ୍କି ବା ପ୍ରଥମେ ଚୋରି କରିକି ନେଇଥିଲା। ପରିବା ସବୁ ରହିଛି ଏଠି ପାଖରେ ଆଉ ପାଣି ମାନେ ଫୁଟିବା ଉପରେ ହେଲାଣି ଆଉ ଏମିତି ହାଣ୍ଡିରେ କେବେ ରୋଷେଇ ହୁଏନି ଯେହେତୁ ଆଜି ପୂଜାଟା ଅଛି ତ ସମସ୍ତେ ମାନେ ସମସ୍ତଙ୍କ ଘରକୁ ମାନେ ଭୋଗ ଦିଆଯାଏ ଆଉ ତା ସହିତ ଘାଣ୍ଟ ବି ଦିଆଯାଏ ଯେଉଁଟା ପଟକା ଆମ୍ବିଳା କୁହନ୍ତି ସେଇଟାକୁ ବି ଦିଆଯାଏ ସମସ୍ତଙ୍କ ଘରକୁ ସେମାନେ ବି ଆମ ଘରକୁ ଦିଅନ୍ତି ଗୋଟେ ଭାଇଚାରା ମାନେ ଗୋଟେ ରହେ ମାନେ ଗାଁରେ ଏଇଟା ଗୋଟେ ମାନେ ଦେଖିବାକୁ ମିଳେ ଯେଉଁଟାକି ଆମେ ଭୁବନେଶ୍ୱର କଟକରେ ସେଇଟା ମାନେ ଦେଖିବାକୁ ପାଇବାନି। ଷ୍ଟାର୍ଟ କରିଥିଲେ ସେଠି ଆକ୍ଚୁଆଲି ଆମର ସେ ଖଳାରେ ହୁଏ ଆଉ ଯେହେତୁ ଘରଟା ହେଇଯାଇଛି ତ ସେଥିପାଇଁ ଖଳା ନାହିଁ ଆଉ ସେ ଛୋଟ ଜାଗାରେ ବର୍ଷା ଯୋଗୁଁ ଟିକେ ପ୍ରୋବ୍ଲେମ୍ ହେଲା ଫିର୍ ବି ପୂଜାଟି ଭଲସେ ମାନେ ହେଇଗଲା। ଏବେ ତ ରୋଷେଇ ଚାଲିଛି ଦେଖିଆ ରୋଷେଇ ସରିଲା ପରେ ଆମେ ସମସ୍ତେ ଖାଇବା। ଫ୍ରେଶ୍ ପରିବା ଢଳା ହେଲା। ଦୁଇଟା ତ ହେଇଗଲାଣି ଆଉ ଖାଇବା ଟାଇମ୍ ଭୋକ ବି ଲାଗିଲାଣି ଆଉ ମୋର ଅଫିସିଆଲ କାମ ମୁଁ କରୁଥିଲି ଏବେ କାମ ସରିଲାଣି ଆଉ ଯାଏଁ ରୁମ୍ରେ ଥିଲି ମୁଁ ଆଉ ଯାଉଛି ଦେଖିବି ଖାଇବା ତ ବୋଉ ବନେଇ ଦେଇଥିବ ଅଲରେଡ଼ି ଭାବୁଛି ଆଉ ଗଲେ ଖାଇବି। ଆଜି ତ ଶାମ୍ବ ଦଶମୀ ପାଇଁ ସ୍ପେଶାଲ ପଟକା ଆମ୍ବିଳା ହେଇଛି ଆଉ ଯେଉଁଟାକି ଘାଣ୍ଟ ଆଉ ତ ଗଲେ ଏବେ ଖାଇବି। ଏଠି ବୋଉ ବାଡ଼ିଆଡ଼େ ଦେଲାଣି ବାଡ଼ିଆଡ଼େ ଦେଇ ସାରିଲା ପରେ ଆମେ ଯାଇକି ସବୁ ଖାଇବା। ଏବେ ଆସି ପଟିଆ ପଡ଼ିଗଲା ଏବେ ବସିଛି ଆଉ ବୋଉ ଖାଇବା ବନେଇଲାଣି ସବୁ ବାଢ଼ିଲାଣି ଖାଇବା
ଆଉ ଏବେ ବସିକି ସମସ୍ତେ ଖାଇବା। ବାପା ଗାଧେଇକି ଆସିବେ, ଆସିଲା ପରେ ସମସ୍ତେ ମିଶିକି ଆମେ ଏଇଠି ବସିକି ଖାଇବୁ। ବଡ଼ ମା ଦେଖି ଟିକେ ଦଉନ, ବଡ଼ ମା ଦେଇଛନ୍ତି। ଆମ୍ବିଳ ଆସିଗଲା, ଭାତ, କ୍ଷୀରି କରୁଛୁ ନା କ'ଣ? ଆଉ କ'ଣ କରୁଛୁ? ଶାଗ ନା କ'ଣ କରୁଛୁ? ଦଉନୁ, ଗରମ ହେଇଛି, ବାସୁଛି ତ ବଢ଼ିଆ। ଗରମ ଗରମ ପୁରା ଏ ଥଣ୍ଡା ପାଗକୁ ବଢ଼ିଆ ଲାଗିବ ଆଉ। ଖମ୍ବ ଆଳୁ ଯଦି ଛୋଟ ଛୋଟ ପିସ୍ କରିଦେଇଥାନ୍ତୁ ମାନେ ମେଲ୍ଟ ହେଇଯାଇଥାନ୍ତା, ମତଲବ ଭଲ ଲାଗୁଛୁ, ବେଶୀ ବି ଖଟା ହେଇନି। କ୍ଷୀରିଟା ବି ବଢ଼ିଆ ହେଇଛି। ଆଜିର ଭ୍ଲଗ୍ ଭିଡ଼ିଓଟି ଥିଲା ଶାମ୍ବ ଦଶମୀ ଉପଲକ୍ଷେ, ଆଉ ମୁଁ ବି ଖାଇଲି ଶାମ୍ବ ଦଶମୀର ପଟକା ଆମ୍ବିଳା, ଭଲ ଲାଗିଲା। ଆଉ ଆପଣମାନେ ଯଦି ଶାମ୍ବ ଦଶମୀର ପଟକା ଆମ୍ବିଳାକୁ ପସନ୍ଦ କରନ୍ତି ତାହେଲେ ନିଶ୍ଚିତ କମେଣ୍ଟ ମାଧ୍ୟମରେ ଜଣାଇବେ। ଆଉ ଯଦି ଆପଣମାନଙ୍କୁ ଭିଡ଼ିଓଟି ଭଲ ଲାଗିଥାଏ ତାହେଲେ ନିଶ୍ଚିତ ଭିଡ଼ିଓଟିକୁ ଲାଇକ୍ କରିବେ, ଆଉ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ ନିଶ୍ଚିତ କରିବେ। କାହିଁକିନା ଯେତେବେଳେ ନୂଆ ନୂଆ ଏମିତି ବ୍ଲଗିଂ ଭିଡ଼ିଓ ଆଣିବି, ଆଉ ଟିକେ ମଜାଳିଆ ଭିଡ଼ିଓ ଆଣିବା ପାଇଁ ଟ୍ରାଏ କରୁଛି, ଆଉ ଆପଣ ସର୍ବପ୍ରଥମେ ପାଇବେ, ଆଉ ଭିଡ଼ିଓଟିକୁ ଦେଖିବେ। ଆଉ ଆଶା କରୁଛି ଆପଣମାନଙ୍କୁ ଏଇ ଭିଡ଼ିଓଟି ଭଲ ଲାଗିଥିବ।